တစ်ခါတော့ပါ ကျွန်တော်တို့ Arakan Princess Media ကနေ 2025 ခုနှစ် နိုဝင်ဘာလ 3 ရက်နေ့ ညစာဘက် သတင်းအစီအစဉ်က ပြန်လည်ကြိုဆိုပါတယ်။ ဒီနေ့ ညစာဘက် သတင်းအစီအစဉ်ကိုလည်း ကျွန်တော် ထွန်းစံအောင်နဲ့အတူ အကျွဲမျိုးမြတ်က တင်ဆက်ပီလွာ်ဖို့စွာပါ။ ဟုတ်ပါတယ် မမျိုးမြတ်၊ ဒီနေ့ ညစာဘက်မှာ နားထောင်ကြရဖို့ ပြည်တွင်းသတင်းတိကတော့ခါ ဘင်္ဂလားဒေ့ရှ်မှာ စစ်သွေးကြွ ARSA RSO အကြမ်းဖက်ဖွဲ့ရို့ ထုတ်ထားရေ အမိန့်ကို နားမွေမနာ၊ ပြောင်းပြောင်းထန်ထန် ဒဏ်ရာရလာလို့ ဆေးကုသမှုခံယူနေရေ BGB တပ်ဖွဲ့ဝင် ဆေးရုံမှာ သေဆုံးလာပါတယ်။ ပုဏ္ဏားကျွန်းမှာ ယာဉ်မတော်တဆမှုကြောင့် အသက် 5 နှစ်အရွယ်ရှိ တစ်ယောက် သေဆုံးခရရေ သတင်းတိပါ။ မမျိုးမြတ်ဘက်ကို ရောက်ရှိနေရေ ပြည်ပသတင်းတိကိုလည်း တစ်ခေါက်လောက် ပြောပြပီးပါလား။ ဟုတ်ပါတယ် ကိုထွန်းစံအောင်၊ အကျွဲဘက်သို့ ရောက်ရှိနေရေ ပြည်ပသတင်းတိကတော့ခါ တိုက်ပွဲဖြစ်ဖို့စွာ မရှိရေ ချောင်းဦးမြို့ကို စကမ လက်နက်ကြီးနဲ့ ပစ်လို့ ပြည်သူနှစ်ယောက် သေဆုံးပြီးကေ တစ်ယောက် ဒဏ်ရာရရှိခပါတယ်။ အာဖဂန်နစ္စတန်မှာ ပြင်းအား 6.3 မဂ္ဂနီကျူနှင့် ငလျင်တစ်ခု လှုပ်ခဲ့ခလို့ လူ 20 သေဆုံးပြီးကေ 300 ကျော် ဒဏ်ရာရရှိခပါတယ်။ ကျားဖြန့်လုပ်ငန်းတိမှာ လုပ်ကိုင်နေရေ အင်ဒိုနီးရှား 100 ကျော်ကို ကမ္ဘောဒီး အမိန့်ကို တက်နားမွေမနာ၊ ပြောင်းပြောင်းထန်ထန် ထိခိုက်ဒဏ်ရာရလာရေ ဘင်္ဂလားဒေ့ရှ် နယ်ခြားစောင့်တပ် BGB တပ်ဖွဲ့ဝင် နယက် အာခတာ ဟူစိန်စွာ ဆေးကုသမှုခံယူနေစဉ်တွင် အောက်တိုဘာလ 31 ရက်နေ့ နေ့ခင်းဘက်မှာ သေဆုံးလာရေလို့ BGB က အတည်ပြုပါတယ်။ သေဆုံးခရေ BGB တပ်ဖွဲ့ဝင် နယက် အာခတာ ဟူစိန်စွာ ဘင်္ဂလားဒေ့ရှ် နယ်ခြားစောင့်တပ် BGB 34 တပ်ရင်း လက်အောက်ရှိ ရေဇဝ်တာလီ နယ်စပ်စခန်းက တပ်စစ်မှူးတစ်ယောက် ဖြစ်ပြီးကေ အောက်တိုဘာလ 31 ရက်နေ့ နေ့ခင်း 10 နာရီခွဲမှာ သေဆုံးလာရေလို့ BGB 34 တပ်ရင်းမှူး ဒုတိယဗိုလ်မှူးကြီး SM ခိုင်ရန်အလံက အတည်ပြု ပြောဆိုထားစွာပါ။ နယက် အာခတာ ဟူစိန်စွာ အောက်တိုဘာလ 12 ရက်နေ့ နေ့ခင်းဘက်မှာ ရာဒိုခရိုင် နတ်ကျောက်စရီမြို့နယ် တန်ပူရာနယ်စပ်ရှိ နယ်ခြားမှတ်တိုင် အမှတ် 44 နားမှာ ကင်းလှည့်နေစဉ်မှာ အစ္စလာမ်အစွန်းရောက် စစ်သွေးကြွ အကြမ်းဖက်ဖွဲ့တိ ထုတ်ထားရေ မြေမြှုပ်မိုင်းကို တက်နင်းမိခစွာပါ။ ယင်းမိုင်းပေါက်ကွဲမှုကြောင့် နယက် အာခတာ ဟူစိန်၏ ခြေထောက် နှစ်ဖက်စလုံး ပြတ်ထွက်လာပနောက် ပြောင်းပြောင်းထန်ထန် ထိခိုက်ဒဏ်ရာရခပြီးနောက် ဆေးကုသမှုခံယူနေစဉ် 19 ရက်အကြာမှာ သေဆုံးခရစွာပါ။ မိုင်းပေါက်ကွဲမှု ဖြစ်ပွားခရေ နယ်စပ်မှတ်တိုင် 41 အနားမှာ BGB ၏ ယာယီကင်းစခန်းတစ်ခု ရှိပြီးကေ ယင်းနားတစ်ဝိုက်မှာ BGB နေရာချပီးထားရေ စစ်သွေးကြွ ARSA RSO အကြမ်းဖက်ဖွဲ့တိ အခိုင်အမာ အခြေစိုက်တပ်စွဲထားရေ စခန်းတိ ရှိကြောင်းလည်း သိရပါရေ။ ယင်းနေရာမှာ စစ်သွေးကြွ ARSA RSO အကြမ်းဖက်ဖွဲ့တိစွာ ဘင်္ဂလားဒေ့ရှ် နယ်ခြားစောင့်တပ် BGB အကူအညီနဲ့ ခြေကုပ်စခန်းတိကို အခိုင်အမာ တပ်စွဲထားပြီးကေ စခန်းတစ်ဝိုက် မှီခိုပနာ ဒေသတွင်း ပြည်သူတို့ကို ဓားပြတိုက်၊ လုယက်၊ ပြန်ပေးဆွဲ၊ ငွေညှစ်၊ မုဒိမ်းကျင့်၊ လူသတ်စွာ စရေ အကြမ်းဖက်လုပ်ရပ်တိကို နေ့စဉ်ရက်ဆက် ကျူးလွန်နေပြီးကေ ယင်းပင် ARSA RSO ရို့ အကြမ်းဖက်လို့ ရလာရေ ငွေကြေးတိကို BGB က ဝယ်စုခွင့် ကော်မရှင်က ရပနာ ARSA RSO လုပ်စာကို ထိုင်စားနေကြကြောင်းလည်း ဒေသခံရို့က အခိုင်အမာ ပြောဆိုထားပါရေ။ ယင်းကြောင့် သူတို့တပ်ဖွဲ့ဝင် နယက် အာခတာ ဟူစိန်စွာ ARSA RSO အကြမ်းဖက်ဖွဲ့ရို့ ထုတ်ထားရေ အမိန့်ကို နားမွေစွာက သေဆုံးခရစွာကို သိမရန်လည်း ဘင်္ဂလားဒေ့ရှ် နယ်ခြားစောင့်တပ် BGB စွာ ARSA RSO ကို အပြစ်မပြောဝံ့ဘဲ ယင်းနားမှာ လုံးဝမရှိရေ အာရက္ခတပ်တော် AA ကိုသာ အမိန့်ထုတ်ထားရေလို့ အောက်တန်းကျစွာနဲ့ မဟုတ်မမှန် လုပ်ကြံပြောဆိုထားပါရေ။ ယင်းဖြစ်စဉ်နဲ့ ပတ်သက်လို့ ယင်းနားရှိ ဒေသခံတစ်ယောက်ကတော့ခါ AA နဲ့ တစ်ခုလည်း မဆိုင်ပါ။ ယင်းနားမှာ AA လည်း မရှိပါ။ ယင်းမှတ်တိုင်အမှတ် 39၊ 40၊ 41၊ 42 နေရာတိမှာ BGB က နေရာချပီးထားရေ ARSA RSO တိသာ စခန်းချလို့ ရှိပါရေ။ လာကြည့်ကေ မြင်ရပါလိမ့်မယ်။ BGB စွာ ယင်းနယ်စပ်တစ်လျှောက် အကြမ်းဖက်ဖွဲ့ဝင်တိနဲ့ ပူးပနာ လုပ်စားနေစွာ ကြာပါပြီ။ BGB က ARSA RSO ရို့ကို နေရာပီးပါရေ။ အမိန့်တိ၊ လက်နက်ခဲယမ်းတိ ပီးပါရေ။ သေဆုံးခရေ အရှိစွာ ပုဏ္ဏားကျွန်းမြို့နယ် သရက်ချိုရွာက ဦးမောင်တောင်ဦး၏ သမီး မခိုင်မြတ်နွယ် 5 နှစ် ဖြစ်ပါရေ။ ဖြစ်စဉ်မှာ မခိုင်မြတ်နွယ်စွာ အောက်တိုဘာလ 31 ရက်နေ့ နေ့ခင်း 3 နာရီ မိနစ် 30 လောက်မှာ သရက်ချိုရွာရှိ လမ်းခွဆုံမှာ ကစားနေစဉ် ရာချိုရွာက ကိုငွေစိုး မောင်းနှင်လာရေ သုံးဘီးဆိုင်ကယ်နဲ့ မတော်တဆ တိုက်မိခရေအတွက် ပြင်းထန်ဒဏ်ရာ ရရှိလာရေလို့ ဒေသခံတစ်ယောက်က ကျွန်တော်တို့ Arakan Princess Media သို့ ပြောပါရေ။ ယင်းနောက် နီးစပ်ရာ ဆေးရုံတစ်ခုမှာ ဆေးကုသမှု ခံယူနေစဉ် ယင်းနေ့ည 8 နာရီလောက်မှာ သေဆုံးလာရေလို့ ဆိုပါရေ။ လက်ရှိ မခိုင်မြတ်နွယ် ယာဉ်တိုက်မှုနဲ့ ပတ်သက်လို့ သုံးဘီးဆိုင်ကယ်မောင်းသူ ကိုငွေစိုးကို သက်ဆိုင်ရာ ဒုရဲစခန်းမှာ ထိန်းသိမ်းထားရေလို့ သိရပါရေ။ ဟုတ်ပါရေ ကိုထွန်းစံအောင်၊ ဒီနေ့ညစာဘက် နားထောင်ကြရဖို့ ပြည်ပသတင်းတိထဲက ပထမဦးဆုံးတစ်ပုဒ်အနေနဲ့ တိုက်ပွဲဖြစ်ဖို့စွာ မရှိရေ ချောင်းဦးမြို့ကို စကမ လက်နက်ကြီးနဲ့ ပစ်လို့ ပြည်သူနှစ်ယောက် သေဆုံးပြီး တစ်ယောက် ဒဏ်ရာရရှိခပါရေ။ စစ်ကိုင်းတိုင်း ချောင်းဦးမြို့နယ် ငလုံးတောင်ရွာကို နိုဝင်ဘာ 2 ရက်နေ့က အကြမ်းဖက်စစ်ကော်မရှင် လက်နက်ကြီးနဲ့ ပစ်ခတ်တိုက်ခိုက်လို့ ပြည်သူနှစ်ယောက် သေဆုံးပနာ တစ်ယောက် ထိခိုက်ဒဏ်ရာရရှိခရေလို့ ဒေသခံတိက ပြောဆိုထားပါရေ။ နိုဝင်ဘာ 2 ရက်နေ့ မိုးထောင် 9 နာရီ 45 မိနစ်အချိန်လောက်မှာ တိုက်ပွဲဖြစ်ဖို့စွာ မရှိဘဲ ချောင်းဦးမြို့မှာ အထင်ရှား တပ်စွဲထားရေ စစ်ကော်မရှင် တပ်စခန်းကနီ လက်နက်ကြီး လေးလုံးနှင့် ပစ်ခတ်တိုက်ခိုက်မှုတိ ပြုလုပ်ခစွာမှာ ချောင်းဦးမြို့တွင်းဟိ ငါးလုံးတောင်ရွာမှာ ကျရောက်ပေါက်ကွဲမှုတိ ဖြစ်ပေါ်ခစွာ ဖြစ်ပါရေ။ ယင်းပင် လက်နက်ကြီး ကျရောက်ပေါက်ကွဲမှုကြောင့် ဒေသခံ အမျိုးသမီး နှစ်ယောက်မှာ နေရာမှာပင် ပွဲချင်းပြီး သေဆုံးခပြီးကေ နောက်ထပ် အရှေ့တစ်ယောက်မှာလည်း ပြင်းထန်စွာ ဒဏ်ရာရရှိခစွာနှင့်အတူ လူနေအိမ်တိလည်း ပျက်စီးခရေလို့ သိရပါရေ။ ယင်းအတူ ကုန်ခရေ အောက်တိုဘာ 10 ရက်နေ့ကလည်း ငါးလုံးတောင်ရွာကို အကြမ်းဖက် စစ်ကော်မရှင်တပ်က ရည်ရွယ်ချက်ရှိရှိ လက်နက်ကြီးနှင့် ပစ်ခတ်စွာမှာလည်း ဒေသခံ အမျိုးသမီး နှစ်ယောက် သေဆုံးမှုတိ ဖြစ်ပေါ်ခပါသေးရေ။ ဆက်လက်ပြီးကေ အာဖဂန်နစ္စတန်မှာ ပြင်းအား 6.3 မဂ္ဂနီကျူဟိ ငလျင်တစ်ခု လှုပ်ခတ်ခလို့ လူ 20 သေဆုံးပြီးကေ 300 ကျော် ဒဏ်ရာရရှိခပါရေ။ အာဖဂန်နစ္စတန်နိုင်ငံမှာ နိုဝင်ဘာ 3 ရက်နေ့ မိုးထားစောစောက ပြင်းအား 6.3 မဂ္ဂနီကျူဟိ ငလျင်တစ်ခု လှုပ်ခတ်ခလို့ အနည်းဆုံး လူ 20 ယောက် သေဆုံးခပြီးကေ 320 လောက် ဒဏ်ရာရရှိခရေလို့ တာလီဘန်အစိုးရက သတင်းထုတ်ပြန်ပါရေ။ ယင်းငလျင်စွာ အာဖဂန်မြောက်ပိုင်း မဇာအီရှရိဖ်မြို့နားမှာ မြေအောက် 28 တာဝန်ဟိလူတိက ပြောဆိုထားပါရေ။ လက်ရှိငလျင်စွာ ဒေခုနှစ်အတွင်း ဒုတိယမြောက် ငလျင်ကြီး ဖြစ်ပြီးကေ ကုန်ခရေ ဩဂုတ်လအတွင်းကလည်း ငလျင်ကြီးတစ်ခေါက် လှုပ်ခတ်ခလို့ လူထောင်ချီ သေဆုံးမှုတိ ဖြစ်ပေါ်ခပါသေးရေ။ အရာတစ်ပုဒ်ကတော့ခါ ထိုင်းတိမှာ လုပ်ကိုင်နီရေ အင်ဒိုနီးရှား 100 ကျော်ကို ကမ္ဘောဒီးယား ဖမ်းဆီးထားပါရေ။ ကျားဖြန့် အွန်လိုင်းငွေလိမ်လုပ်ငန်းတိမှာ လုပ်ကိုင်နီရေ အင်ဒိုနီးရှားနိုင်ငံသား 106 ယောက်ကို ဖမ်းဆီးထားရေလို့ ဒီနေ့ နိုဝင်ဘာ 3 ရက်နေ့ထုတ် ကမ္ဘောဒီးယား သတင်းစာတိမှာ ဖော်ပြခဲ့ပါရေ။ ဒေကမ္ဘောဒီးယား သတင်းအရ ယင်း အင်ဒိုနီးရှားနိုင်ငံသား 106 ယောက်ကို နိုဝင်ဘာ 1 ရက်နေ့ကပင် ဖနွမ်းပင်မြို့ တလကိုမြို့နယ်ဟိ အဆောက်အဦးတစ်လုံးကို ဝင်စီးရာကနေ ဖမ်းဆီးရမိခစွာ ဖြစ်တယ်လို့ ဆိုပါရေ။ 6 ယောက်ထဲမှာ အမျိုးသမီး 36 ယောက် ပါဝင်ရေလို့လည်း သိရပါရေ။ နိုင်ငံတကာ ဖိအားတိကြောင့် ကမ္ဘောဒီးယားစွာ ကျားဖြန့်လုပ်ငန်း နှိမ်နင်းရေး ကော်မတီတစ်ရပ်ကို ဖွဲ့စည်းထားပြီးကေ ကုန်ခရေ ဇွန်လကပင် ကျားဖြန့်လုပ်ငန်းတိကို နှိမ်နင်းနီစွာ ဖြစ်ပါရေ။ ကုန်ခရေ 4 လတာအတွင်း နိုင်ငံပေါင်း 20 က ကျားဖြန့်လုပ်ငန်းနှင့် ဆက်စပ်သူ 3400 ကျော်ကို ဖမ်းဆီးရမိခရေလို့ ကမ္ဘောဒီးယားအစိုးရ အာဘော်သတင်းတိက သိရှိရပါရေ ။ ဟုတ်ပါတယ် မမျိုးမြတ်၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ ဟာလန်သွန်ကိုနဲ့ ပရီးမီးယားလိဂ် ဒုတိယနေရာကို မန်စီးတီးသင်း တက်လှမ်းလာပါတယ်။ နိုဝင်ဘာလ 2 ရက်နေ့ညက ဘုန်းမတ်သင်းကို အိမ်ကွင်းမှာ လက်ခံကစားခရေ ပရီးမီးယားလိဂ် ပွဲစဉ်တစ်ဆယ်မှာ တိုက်စစ်မှူး ဟာလန်သွန်ကိုနဲ့ မန်စီးတီးသင်းက ဘုန်းမတ်သင်းကို 3 ဂိုး 1 ဂိုးနဲ့ အနိုင်ယူပြီးကေ ပရီးမီးယားလိဂ် အမှတ်ပေးဇယား၏ ဒုတိယနေရာကို တက်လှမ်းလာရေလို့ AP အားကစားသတင်းမှာ ဖော်ပြထားစွာပါ။ ဘုန်းမတ်သင်းကို အနိုင်ရခရေ ယင်းပွဲမှာ မန်စီးတီးသင်းအတွက် ပွဲချိန် 17 မိနစ်နဲ့ 33 မိနစ်တို့မှာ ဟာလန်က 2 ဂိုးနဲ့ ပွဲချိန် 60 မိနစ်မှာ ရိုင်လီက 1 ဂိုး သွင်းယူခပြီးကေ ဘုန်းမတ်ဘက်ကတော့ခါ ပွဲချိန် 25 မိနစ်မှာ အဒမ်စ်က ပြန်ဆပ်ဂိုး 1 ဂိုး သွင်းယူခလို့ ပွဲပြီးမှာ 3 ဂိုး 1 ဂိုးနဲ့ မန်စီးတီးက အနိုင်ရခစွာပါ။ ကုန်ခရေပတ်က အက်စတန်ဗီလာနဲ့ပွဲမှာ ကျွန်တော်တို့ ဂိုးမသွင်းနိုင်ခပါ။ လက်ရှိမှာတော့ခါ ကျွန်တော်တို့ အနိုင်ရခပါတယ်။ အသင်းကို ထပ်ပြီးကေ အနိုင်ရအောင် ကူညီပေးဖို့ ကျွန်တော်တို့ ကြိုးစားလုပ်ဆောင်နေပါတယ်လို့ တိုက်စစ်မှူး ဟာလန်က ဘုန်းမတ်ကို နိုင်ခရေ ပွဲပြီးမှာ သတင်းထောက်တိသို့ ပြောဆိုထားစွာပါ။ နည်းပြ ဂွါဒီယိုလာ တာဝန်ယူထားရေ မန်စီးတီးအနေနဲ့ ပရီးမီးယားလိဂ် ပွဲစဉ် 10 ပြီး ရမှတ် 19 မှတ် ရထားမနာ ထိပ်ဆုံးက အာဆင်နယ်သင်းနဲ့ 6 မှတ် ကွာဟနီမနာ လာဖို့ နိုဝင်ဘာလ 9 ရက်နေ့မှာတော့ခါ ပရီးမီးယားလိဂ် ချန်ပီယံ လီဗာပူးသင်းကို အိမ်ကွင်းမှာ လက်ခံကစားရဖို့ ဟိနီပါတယ် ။ လန်ဒန်ကွင်းမှာ အားပီးသန်တိ ကြောက်ရစွာ အားဟိရေလို့ နည်းပြ နူနို ဆန်တိုက ဆိုပါရေ။ နယူးကာဆယ်အသင်းကို တနင်္ဂနွေနေ့က အိမ်ကွင်းမှာ လက်ခံခရေ ပွဲအပြီးမှာ ဝက်စ်ဟမ်းယူနိုက်တက်အသင်း နည်းပြ နူနို ဆန်တိုက လန်ဒန်ကွင်းမှာ အခုပင် အားပီးသန်တိ ကြောက်ရစွာ အားဟိရေလို့ ပြောဆိုလိုက်ပါရေ။ ပြီးခရေ စက်တင်ဘာလက ဖောရက်စ်အသင်းကနေ ထုတ်ပယ်ခံရရေ နည်းပြ နူနို ဆန်တိုစွာ ဝက်စ်ဟမ်းကို တာဝန်ယူပြီးနောက်မှာ သူ၏ ပထမဆုံးနိုင်ပွဲအဖြစ် နယူးကာဆယ်ကို 3 ဂိုး 1 ဂိုးနဲ့ အနိုင်ရခစွာ ဖြစ်ပါရေ။ ပရီးမီးယားလိဂ်မှာ အနိုင်ရရေခါ ကြိုးစားရဖို့သင့်ဆိုစွာ ကစားသမားတိ သဘောပေါက်လာခဲ့တယ်။ အပြုံးတိလည်း မြင်ခဲ့ရတယ်။ ကွင်းထဲမှာ ပလက်ဖောင်းတစ်ခု ဖန်တီးရပါဖို့ ပရိသတ်နဲ့ အသင်းအတွက် နိုင်ပွဲက အဓိပ္ပာယ်ပါပါတယ်။ လန်ဒန်ကွင်းမှာ အားပီးသန်တိ ကြောက်ရစွာ အားရပါတယ်လို့ နည်းပြ နူနို ဆန်တိုက ဆိုပါရေ။ နူနို ဆန်တိုစွာ ဝက်စ်ဟမ်းအသင်းကို စက်တင်ဘာ 27 ရက်နေ့က စတင်တာဝန်ယူခစွာ ဖြစ်ပါနာ ငါးပွဲမြောက်မှာ နိုင်ပွဲတစ်ပွဲ ရခစွာ ဖြစ်ပါရေ။ ပြီးခရေ 2020 နဲ့ 2023 ဘောလုံးရာသီက ပရီးမီးယားလိဂ်သို့ တန်းတက်လာရေ ဝက်စ်ဟမ်းအသင်းစွာ လက်ရှိ ပရီးမီးယားလိဂ် အဆင့် 18 နေရာမှာ ရပ်တည်နေပါရေ ။ လာလီဂါမှာ ဂိုး 200 သွင်းယူနိုင်ရေ 11 ယောက်မြောက်ကစားသမားအဖြစ် ဂရစ်မန် မှတ်တမ်းဝင်လာပါရေ။ အက်တလက်တီကိုသင်း၏ ကွင်းလယ်ကစားသမား ဂရစ်မန်စွာ လာလီဂါမှာ ဂိုး 200 သွင်းယူနိုင်ရေ 11 ယောက်မြောက်ကစားသမားအဖြစ် မှတ်တမ်းဝင်လာရေလို့ နိုဝင်ဘာလ 11 ရက်နေ့က ယာဟူးစပို့မှာ ဖော်ပြထားစွာပါ။ ပြင်သစ်တိုက်စစ်ကွင်းလယ်ကစားသမား ဂရစ်မန်စွာ နိုဝင်ဘာလ 1 ရက်နေ့က စီဗီလာကို 3 ဂိုး ဂိုးမရှိနဲ့ အနိုင်ရခရေပွဲမှာ အသင်းအတွက် သွန်ကို 1 ဂိုး သွင်းယူနိုင်ခလို့ လာလီဂါမှာ ဂိုး 200 သွင်းယူနိုင်ခစွာပါ။ အသက် 34 နှစ်အရွယ် ဂရစ်မန်စွာ 2009 ခုနှစ်ကပင် လာလီဂါမှာ ကစားနီစွာ ဖြစ်ပြီးကေ ဆိုစီဒက်အတွက် ဂိုး 40၊ ဘာစီလိုနာအတွက် 22 ဂိုး၊ အက်တလက်တီကိုအတွက် တရာ 38 ဂိုး သွင်းယူထားစွာ။ ပြင်သစ်လက်ရွေးစင် Griezmann အနေနဲ့ လက်ရှိ လာလီဂါမှာ ဂိုးအများဆုံး သွင်းယူထားရေ။ ဘာစီလိုနာ တိုက်စစ်မှူးဟောင်း မက်ဆီ 484 ဂိုး၊ ရိုနယ်ဒို 311 ဂိုး၊ တယ် မိုရာဇာ 251 ဂိုး၊ ဘင်ဇီမာ 238 ဂိုး၊ ဟူဂို ဆန်ရှက် 234 ဂိုး၊ ရာအူး 228 ဂိုး၊ ဒီ စတီဖာနို 227 ဂိုး၊ စီဆာ 221 ဂိုး၊ ကွီနီ 219 ဂိုး၊ ပဟင်ညို 212 ဂိုးနဲ့ Griezmann 200 ဂိုး သွင်းယူထားကေပနော် အဆင့်လေး ရိုက်တီနီစွာ ဖြစ်ကြောင်း မှတ်တမ်းတေရာ သိရပါရေ။ ဟုတ်ပါရေ။ ဒေနေ့ ညစွာဖဲ သတင်ꩻထောက်လွှင့်မှု အစီအစဉ်ကတော့ခ ဒီလောက်ပါဗျ။ အကျွန်တော် ရခိုင် Princess Media က ထောက်လွှင့်နီရေ သတင်ꩻအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနဲ့ ညစာ 8 နာရီရို့မှာ Facebook, website, YouTube နဲ့ Telegram channel ရို့မှာလည်း ဝင်ရောက် ဖတ်ရှု နားထောင်နိုင်ပြီးကေ Android ဖုန်းတိ အတွက် Arakan Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူ ပြည်သား ဗုဒ္ဓ ဖိပျာတိက ကောင်းဝီကပြီးကေ စိတ် ချမ်းသာကြောင်း ကိုယ် ကျန်းမာကြောင်းနည်းနဲ့ ပြည့်စုံနေကေပနော် သာယာလှပရေ အာရက္ခ အဖနေင်ႏတို့ကို အရောက်ဆုံး ပိုင်ဆိုင်နေကေပါစေကြောင်း ကျွန်တော်တို့ Arakan Princess Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပါတယ်။ စောင့်မျှော်အားပေး နားထောင်ပေးခဲ့ကြတဲ့အတွက်လည်း ကျေးဇူးများကြီးတင်ပါတယ်။